ବହୁତ ପୁଲିସ ଆସିଛନ୍। ଗାଡ଼ି ବାଟେ ହେଟା ନାଇଁ ଦେଖି, ପୁଲିସ ଗାଡ଼ି ପୁରା ଲାଗି ସାଇଡ୍ ବୋଲିକିରି। ଗୁଟେ 16 ଚକା ଗାଡ଼ିରେ ଏଟା ଲୋଡ ହେଇଥିଲା, ଯେନ୍ଟା କି ଆକ୍ସିଡେଣ୍ଟ ହେଇଛି। 16 ଚକା ଗାଡ଼ି ଅଛି। ଏଥିରେ ମିନିମମ୍ ହାରାହାରି 40 ପଟ ଗାଈ ଥିଲେ, ଯେନ୍ଟା କି 15 ପଟ ଖଣ୍ଡେ ଡେଥ୍ ହେଇଛନ୍, ଆଉ ବାକି ଗାଈ ପାଞ୍ଚ ସାତ ପଟ ଇଞ୍ଜୁର୍ଡ ଅଛନ୍, ଆଉ ବାକି ଗାଈ ଭଲ୍ ଅଛନ୍, ଯେନ୍ଟା କି ବାହାରେ। ଗାଈ ଚୋରା ଚାଲାଣର ଏଟା ଗୁଟେ ବଡ଼ କେସ୍ ସାମ୍ନାକେ ଆସିଛେ। ଆକ୍ସିଡେଣ୍ଟ ଯଦି ନାଇଁ ହେଇଥିତା ତ ଜଣା ନାଇଁ ପଡ଼ିଥିତା। ଗାଡ଼ିର ଗୋ ଚାଲାଣ ଲାଗି ଗାଡ଼ିକେ ମୋଡିଫାଏ ବି କରା ହେଇଛି। ଆଜି ଭାଗ୍ୟବଶତଃ ଆମର ରାମ ମନ୍ଦିର ପ୍ରତିଷ୍ଠା ଦିନେ ହିଁ ବହୁତ ଗାଈ ଗୋରୁ ମୃତ୍ୟୁବରଣ କରିଛନ୍ ଆର୍ ବହୁତ କ୍ଷତି ବି ହେଇଛେ। ଗାଈମାନଙ୍କର ଗୋଡ଼ ହାତ ମାନେ ଭାଙ୍ଗି ଯାଇଛେ। ଗାଡ଼ିକେ ଖାଲି ଗାଈ ନେବାର୍ ଲାଗି ମାନେ ମୋଡିଫାଏ ବି କରିଛନ୍। ଏଟା ବହୁତ ଦିନୁ ଏମାନେ ଚଲାଣ କରୁଥିଲେ, ଯେନ୍ଟା କି ଆଜି ଧରା ପଡ଼ିଛନ୍। ଆଉ ଆକ୍ସିଡେଣ୍ଟ ବଶତଃ ଆଜି ଧରା ପଡ଼ିଛନ୍, ନାହେଲେ ତ ଜଣା ବି ନାଇଁ ପଡ଼ିଥିତା। ଫାର୍ଷ୍ଟ ଲେୟରରେ ଦେଖ, ଗାଈ, ତାର ଉପରେ ପଟା ଦିଆ ହେଇଛେ, ତାର ଉପରେ ଲେୟର ଗାଜର କ୍ୟାରେଟ୍ ରଖା ଯାଉଛି, ଯେନ୍ଟା କି ପୁଲିସ ବି ଚେକିଂ କଲେ ଧରା ନାଇଁ ପଡ଼ିପାରେ ଯେ ଗାଡ଼ିରେ ଗୋ ଚାଲାଣ ହଉଛି ବୋଲିକିରି। ଗାଡ଼ି ପଲଟି ହେଇଯାଇଛେ ଯେ ଯେନ୍ ଗାଈମାନେ ମରି ଯାଇଛନ୍, ତାହାକୁ ଘିଚି ଘିଚି କରି ବାହାରକେ ବାହାର କରାବାକେ ହଉଛି। କେତେ ଗାଈ, କେତେ ସଂଖ୍ୟାରେ ଗାଈ ମରି ଯାଇଛନ୍ ଖାଲି ଦେଖ। ଏଟା ଯେନ୍ ମାନେ ବି କରୁଥିଲେ, ତାହା ଧରିକିରି ଉଚିତ ଦଣ୍ଡ ଦେବାର କଥା, ଯେନ୍ଟା କି ଦୁବାରା ଆର୍ ସେମାନେ ଇ ଜିନିଷ୍ କେ କରବାର୍ ଲାଗି ନାଇଁ ଭାବବେ କେଭେ। ମେଡିସିନ ଖାଇକିରି ଖାଇସି। ବିସ୍କୁଟ ଆର୍ କାଣା, ଆର୍ କିଛି ନାଇଁ। ଗାଜର ଯାଉଛେ ବୋଲବେ ନା, ଯେ ଦେଖବା। ହଁ, ଚେକିଂ ହେବା। ହଁ, ହଁ, ହଁ। ଯେନ୍ ଗାଈ ମାନେ ଭଲ୍ ଅଛନ୍, ତାହାକୁ ଟ୍ରିଟମେଣ୍ଟ ଦେବାର୍ ଲାଗି ଡକ୍ଟର ଆସିଛନ୍, ତାହାକୁ ସାଇଡ୍ କେ କଢ଼ା ହେବା, ଆଉ ତାହାକୁ ଇଞ୍ଜେକ୍ସନ ପତର, ସେଲେନ୍ ସୁଲନା ଦେଇକି ଟ୍ରିଟମେଣ୍ଟ କରାହେବା ତାକର୍। ଏଟା କାଣା ହେଇଛେ? ତୁମେ ହେ ଦେଖ, ଲେନ୍ ଧର। ଆଘେ ହେ ଲେନ୍ ଟିକେ ଉଚଲା ଲାଇଟ୍ କଲେ, ଆଘେ ତୁମେ ହାଇ ଧରେ ନାଇଁ ହଟା, ଉଠବାକେ ପୁରା ମନ ଅଛେ। ଯେନ୍ ଗାଈ ମାନେ ମରି ଯାଇଛନ୍, ତାହାକୁ ଜେସିବି ସାହାଯ୍ୟରେ ନିଆ ହଉଛେ ଟ୍ରାକ୍ଟରରେ ଲଦିକିରି, ଆଉ ଯେନ୍ ଜାଗାରେ ତୁପା ହେବା ସେନେ ଖାଲ୍ କୁଡୁଛେ ଆଉ ଗୁଟେ ଜେସିବି, ବେଶୀ ଖାଲ୍ କରିକିରି ଇଦୁଆ ମାନଙ୍କୁ ସବୁ ତୁପା ହେବା। ଆଜି ଗୁଟେ କେନ୍ତା ଦିନରେ କେନ୍ତା ଘଟଣାଟେ ହେଇଛେ, ଦେଖିକିରି ବହୁତ ଦୁଃଖ ଲାଗୁଛେ। ଏତ୍କି ସଂଖ୍ୟାରେ ଗାଈ ମରିଯିବା, ମିନିମମ୍ 15 ପଟ ଗାଈ ମରି ଯାଇଛନ୍, ପାଞ୍ଚ ପଟ ଇଞ୍ଜୁର୍ଡ ଅଛନ୍, ଯେନ୍ଟା କି ଡାକ୍ତର ଦେଖୁଛନ୍। 15 ପଟ ଗାଈ ମରିଯିବାଟା ବହୁତ ଦୁଃଖ ଲାଗୁଛେ, ଦେଖିକରି ବି ବହୁତ ଖରାପ ଲାଗୁଛେ। ଗାଡ଼ି ଡ୍ରାଇଭର ତ, ରାତି ଆକ୍ସିଡେଣ୍ଟ ହେଇଥିଲା ମିନିମମ୍ 4 ବଜେ, ଡ୍ରାଇଭର ନାଇଁନ, ଡ୍ରାଇଭର ଗାଡ଼ି ଛାଡ଼ିକରି ପଲେଇଛେ। ବାକି ଯେନ୍ ଗାଈ ମାନେ ଭଲ୍ ଥିଲେ ସେ ତାକୁ ଲୋକମାନେ ରେସ୍କ୍ୟୁ କରିକରି ବାହାରେ ରଖିଛନ୍।